ଅଦିୟ ବାଣିଜ୍ୟ କର୍ମ ନିମିତ୍ତ, ଅଦିୟ ଅଭିନବୀନ ଏକଶାଲା ନିମିତ୍ତ, ଗୃହ ପ୍ରତିଷ୍ଠାଙ୍ଗ ସମୟ, ଜାଗ କୁଣ୍ଡେ ନାରିକେଳ ତାମ୍ବୁଳ ଯଜ୍ଞଭବିତ ସହିତେନ ବୃହସ୍ପତି ଆଦି ଦୈବତ୍ୱେନ ପାତ୍ରତ୍ୱେନ ତ୍ୱାମହଂ ବୃଣେ ବୃତସ୍ମିତେ। ତମ ମୁଣ୍ଡରେ ଲଗାଅ, ତାଙ୍କ ମୁଣ୍ଡରେ ଟିକେ ଲଗେଇ ଦିଅ। ବାବା ଗୁଡୁ ମୁଣ୍ଡରେ ଟିକେ ଲଗେଇ ଦିଅ, ତା ନାଁ ଦୋକାନଟା ହେଇଛି ଖୁସି ଟିକେ। କେମନ ଦବା? ଏପଟେ ଦେଇଦେଲେ। ସେପଟେ ଦେଇଦେଲେ ହବ। ଏପଟେ ବେଶୀ ଜଳୁନି, ସେପଟେ ପଟେ ବେଶୀ ଜଳୁଛି। ଦେଖିବ। Thank you. ସେପଟେ ପଟେ ଅଧିକ ଜଳୁଛି। ସେପଟେ ସେଇପଟେ ଦୁଇଟା କାଟ ଦେଇଦିଅ, ଗୋଟେ ଦିଅ କାଟ। ସାଇଡ୍ ଦିଅ। ସାଇଡ୍ ଦେଇଦିଅ। ॐ भूर्भुवः स्वः अद्यः ॐ गणनाङ्ग त्वा गणपतरे गुंह वामहे, प्रियाणाङ्ग त्वा प्रियपतरे गुंह वामहे, रुद्राङ्ग त्वा निधिपतरे गुंह वामहे, वसो मम गुं गणपतये स्वाहा। इदं गणपतये। ॐ भूर्भुवः स्वः एकदन्ताय विद्महे वक्रतुण्डाय धीमहि तन्नो दन्ति प्रचोदयात् स्वाहा। इदं गणपतये। ॐ भूर्भुवः स्वं बं वरुणाय स्वाहा। इदं वरुणाय। ॐ आदित्यादि नवग्रहेभ्य स्वाहा। इदं नवग्रहेभ्य। ॐ इन्द्रादि दश दिगपालेभ्य स्वाहा। इदं दश दिगपालेभ्य। ॐ ग्राम देवतायै स्वाहा। इदं ग्राम देवतायै। ॐ भूर्भुवः स्व गणपति आदि एक एक आहुति सव गणपति आदि घट अर्चित पंचदेवताभ्य एक एक आहुति सन्तुष्टा भवः क्रियते भवः यजमान सपत्नीक वरदु भवः। ॐ नमो भगवते वासुदेवाय स्वाहा। इदं बलदेवाय। ॐ श्रीं स्वाहा। इदं सुभद्रादेवी। ॐ चतुर्धा मूर्ति जगन्नाथाय स्वाहा। इदं जगन्नाथाय। ॐ चक्रराज सुदर्शनाय स्वाहा। इदं सुदर्शनाय। ॐ पक्षिराज गरुडाय स्वाहा। इदं पक्षिराज गरुडाय। ॐ भूर्भुवः स्वमद्य नमो भगवते वासुदेवाय स्वाहा। इदं लक्ष्मी नारायणाय। ॐ जय जय लक्ष्मी नृसिंहाय स्वाहा। लक्ष्मी नृसिंहाय। जय जय लक्ष्मी वासुदेवाय स्वाहा। इदं लक्ष्मी वासुदेवाय। ॐ क्लीं कृष्णाय गोविन्दाय गोपीजनवल्लभाय गोपीनाथाय स्वाहा। इदं गोपीनाथाय। ତମେ ଗୋପୀନାଥ ନା ଗୋପାଳଜୀ? ଗୋପାଳଜୀ। ଓମ୍ କୃଷ୍ଣାୟ ଗୋବିନ୍ଦାୟ ଗୋପୀଜନବଲ୍ଲଭାୟ ଗୋପାଳଜୀ ଦେବାୟ ସ୍ୱାହା। ଇଦं ଗୋପାଳଜୀ ଦେବାୟ। ଓମ୍ କୃଷ୍ଣାୟ ଗୋବିନ୍ଦାୟ ଗୋପୀଜନବଲ୍ଲଭାୟ ଗୋପାଳଜୀ ଦେବାୟ ସ୍ୱାହା। ଇଦं ଗୋପାଳଜୀ ଦେବାୟ। ଉଗ୍ରବୀର ମହାବିଷ୍ଣୁ ଜ୍ୱଳନ୍ତମ ସର୍ବତ ମୁଖ ନୃସିଂହ ଭୀଷଣ ଭଦ୍ର ମୃତର ମୃତ ନମାମ୍ୟ କଂ ନୃସିଂହାୟ ସ୍ୱାହା। ଇଦं ନୃସିଂହାୟ। ରାମାୟ ରାମଚନ୍ଦ୍ରାୟ ରାମଭଦ୍ରାୟ ମାନସେ ରଘୁନାଥାୟ ନାଥାୟ ସୀତୟାପତये ନମଃ। ରାଂ ରାମାୟ स्वाहा। रामचंद्राय। ओं लक्ष्मणाय स्वाहा। लक्ष्मणाय। ओं भरताय स्वाहा। इदं भरताय। ओं शत्रुघ्नाय स्वाहा। इदं शत्रुघ्नाय। ओं जाम्बवानाय स्वाहा। इदं जाम्बवानाय। ओम नळाय स्वाहा। इदं नळाय। ओम अनिळाय स्वाहा। इदं अनिळाय। ओम सुनीळाय स्वाहा। इदं सुनीळाय। ओम अंजननाय विद्महे महाबलाय धीमहि तन्नो हनु प्रचोदयात्। हुं फट हनुमते रुद्रात्मकाय स्वाहा। इदं हनुमते। ओम हं हनुमते रुद्रात्मकाय हुं फटे स्वाहा। इदं हनुमते। ओम भूर्भुवः स्व नारायणाय एक आहुति सन्तुष्टा भव क्रियते भव यजमान सपत्नीक वरदु भवः। ओम उत्तिष्ठ पुरुष किंच पेशी भयमे सम्पस सज्ञम सज्ञ हुम दुर्गे भगवती समय मा ग्राम देवती हेले किए? ତମ ଗ୍ରାମ ଦେବତୀ କିଏ? ଭୁଆଶୁଣୀ। ଭଗବତୀ ମା ଭୁଆଶୁଣୀ ଦେବେ ସ୍ୱାହା। ଇଦಂ ଭୁଆଶୁଣୀ ଦେବେ। ଓମ ଜାଡୁଆଣୀ ଦେବେ ସ୍ୱାହା। ଇଦಂ ଜାଡୁଆଣୀ ଦେବେ। ଭଗବତୀ ମା ତାରିଣୀ ଦେବେ ସ୍ୱାହା। ଇଦଂ ତାରିଣୀ ଦେବେ। ଓಂ ଛିନ୍ନମସ୍ତା ଦେବେ ସ୍ୱାହା। ଇଦଂ ଛିନ୍ନମସ୍ତା ଦେବେ। ଓମ ବଗଳାମୁଖୀ ଦେବେ ସ୍ୱାହା। ଇଦଂ ବଗଳାମୁଖୀ ଦେବେ। ଓମ ଷୋଡ଼ଶୀ ଦେବେ ସ୍ୱାହା। ଇଦଂ ଷୋଡ଼ଶୀ ଦେବେ। ଓମ ଭୈରବୀ ଦେବେ ସ୍ୱାହା। ଇଦଂ ଭୈରବୀ ଦେବେ। ଓମ ଛିନ୍ନମସ୍ତା ଦେବେ ସ୍ୱାହା। ଇଦଂ ଛିନ୍ନମସ୍ତା ଦେବେ। ଓಂ ଭୂର୍ଭୁବଃ ସ୍ୱଃ। ଅଦ୍ୟ ଭଗବତୀ ମା ଝଙ୍କଡ଼ ବାସିନୀ ଶାରଳା ଦେବେ ସ୍ୱାହା। ଇଦଂ ଶାରଳା ଦେବେ। ଓଂ ବାଟମଙ୍ଗଳା ଦେବେ ସ୍ୱାହା। ଇଦଂ ବାଟମଙ୍ଗଳା ଦେବେ। ଓଂ ଅନ୍ନପୂର୍ଣ୍ଣା ଦେବେ ସ୍ୱାହା। ଇଦଂ ଅନ୍ନପୂର୍ଣ୍ଣା ଦେବେ। ଓଂ ହ୍ରୀଂ ମା କାଳିକା ଦେବେ ସ୍ୱାହା। ଇଦଂ କାଳିକା ଦେବେ। ଓଂ ଭୂର୍ଭୁବଃ ସ୍ୱଃ ମା ଷୋଡ଼ଶୀ ଦେବେ ସ୍ୱାହା। ଇଦଂ ଷୋଡ଼ଶୀ ଦେବେ। ଓଂ ହ୍ରୀଂ ମା ଭୈରବୀ ଦେବେ ସ୍ୱାହା। ଇଦଂ ଭୈରବୀ ଦେବେ। ଓଂ ହ୍ରୀଂ ମା କାତ୍ୟାୟନୀ ଦେବେ ସ୍ୱାହା। ଇଦଂ କାତ୍ୟାୟନୀ ଦେବେ। ଗ୍ରାମ ଦେବତୀଙ୍କ ମନ ମଧ୍ୟରେ ଟିକେ ପ୍ରାର୍ଥନା କରନ୍ତୁ। ମାଲୟଗିରି ନନ୍ଦିନୀ ନନ୍ଦିତ ମେଦିନୀ ବିଶ୍ୱ ବିନୋଦିନୀ ନନ୍ଦିନୁତେ ଗିରିବର ବିନ୍ଧ୍ୟ ଶିରୋଧିନୀ ବାସିନୀ ନୃତ୍ୟ ବିଳାସିନୀ ନୃତ୍ୟ ରତେ ঐ ଜଗଦମ୍ବ କଦମ୍ବ ମଦମ୍ବ କଦମ୍ବ ପ୍ରିୟ ବାସିନୀ ତୋଷିନୀ ହାସରତେ ଜୟ ଜୟ ହେ ମହିଷାସୁର ମର୍ଦିନୀ ରମ୍ୟ କପର୍ଦିନୀ ଶୈଳସୁତେ। ଭଗବତୀୟା ଦିହ ଜାଗ କୁଣ୍ଡେ ଧ୍ୟାନ କୁସୁମାଞ୍ଜଳି ସମର୍ପୟାମି ସମର୍ପୟି। ଦେଖିଲ ତମ ଲୋକ ପାଇଲେ କି କିଏ? ଉପରକୁ ଗଲେ ଏପଟେ। ହଁ। ଓಂ ଭୂର୍ଭୁବଃ ସ୍ୱଃ। ତ୍ରୟମ୍ବକं ଯଜାମହେ ସୁଗନ୍ଧିं ପୁଷ୍ଟିବର୍ଦ୍ଧନ ଉର୍ବାରୁକମିବ ବନ୍ଧନାत् ମୃତରମୁଖୀୟମାମୃତ। ଓಂ ଉତିଷ୍ଠ ପୁରୁଷି କିଞ୍ଚ ପେଶି ଭୟମେ ସମ୍ପଶିଷ ଯଦି ସಖ್ୟମ ଅସଖ୍ୟ ହୋମ ଦୁର୍ଗେ ଭଗବତୀ ସମୟେ ସ୍ୱାହା। ଇଦଂ ମା ମହାଲକ୍ଷ୍ମୀ ଦେବେ। ଓଂ ଅନ୍ନପୂର୍ଣ୍ଣେ ସଦା ପୂର୍ଣ୍ଣେ ଶଙ୍କର ପ୍ରାଣବଲ୍ଲଭୀ ଜ୍ଞାନ ବୈରାଗ୍ୟ ସିଦ୍ଧ୍ୟାର୍ଥ ଭିକ୍ଷାଂ ଦେହି ଚ ପାର୍ବତୀ ସ୍ୱାହା। ଇଦଂ ମହାଲକ୍ଷ୍ମୀ ଦେବେ। ସୃଷ୍ଟି ସ୍ଥିତି ବିନାଶୀ ନାଶକତେ ଭୂତେ ସନାତନେ ଗୁଣାଶ୍ରୟ ଗୁଣମୟେ ନାରାୟଣୀ ନମସ୍ତୁତେ ସ୍ୱାହା। ଇଦଂ ମହାଲକ୍ଷ୍ମୀ ଦେବେ। ଆଦ୍ୟାନ୍ତ ରହିତେ ଦେବୀ ଆଦ୍ୟାଶକ୍ତି ସମରଣିତେ ପ୍ରସିଦ୍ଧ ପରମେଶାନୀ ମହାଲକ୍ଷ୍ମୀ ନମସ୍ତୁତେ ସ୍ୱାହା। ଇଦଂ ମହାଲକ୍ଷ୍ମୀ ଦେବେ। ଓଂ ଭୂର୍ଭୁବଃ ସ୍ୱଃ ମହାଗ୍ରାମ ଦେବତାୟ ମହାଲକ୍ଷ୍ମୀ ଦେବେ। ଏକ ଏକ ଆହୁତି ସନ୍ତୁଷ୍ଟା ଭବ ପ୍ରିୟତେ ଭବ ଯଜମାନ ସପତ୍ନୀକ ବରଦୁ ଭବ ଶାମ୍ବ ସଦା ଶିବ। ମନ ମଧ୍ୟରେ ମହାଦେବଙ୍କୁ ଟିକେ ପ୍ରାର୍ଥନା କରନ୍ତୁ। ଓଂ ବନ୍ଦେ ଦେବ ଉମାପତେ ସୁରଗୁରୁ ବନ୍ଦେ ଜଗତ କାରଣಂ ବନ୍ଦେ ପରଣଙ୍ଗ ଭୂଷଣଙ୍ଗ ମୃଗଧର ବନ୍ଦେ ପଶୂନାଙ୍ଗ ପତେ ବନ୍ଦେ ସୂର୍ଯ୍ୟ ଶିବ ଶଶାଙ୍କ ବର୍ଣ୍ଣିନୟନ ବନ୍ଦେ ମୁକୁନ୍ଦ ପ୍ରିୟ ବନ୍ଦେ ଭକତ ଜନାଶ୍ରୟଞ୍ଚ ବରଦୋ ବନ୍ଦେ ଶିବ ଶଙ୍କର। ନମ ଶିବାୟ ତ୍ରମ୍ବକ ମହାରୁଦ୍ରାୟ ଭୟପାଦ ପଦମେ ଧ୍ୟାନ କୁସୁମାଞ୍ଜଳି ସମର୍ପୟାମି ସମର୍ପୟେ। ଓମ ଭୂର୍ଭୁବଃ ସ୍ୱ ନମ ଶିବାୟ ସ୍ୱାହା। ଇଦಂ ଖଲେଶ୍ୱରାୟ। ଓମ ନମ ଶିବାୟ ସ୍ୱାହା। ଇଦಂ ଧବଳେଶ୍ୱରାୟ। ଓମ ନମଃ ଶିବାୟ ସ୍ୱାହା। ଇଦଂ ଲିଙ୍ଗରାଜାୟ। ଓମ ନମଃ ଶିବାୟ ସ୍ୱାହା। ଇଦଂ ଲୋକନାଥାୟ। ଓମ ନମଃ ଶିବାୟ ସ୍ୱାହା। ଇଦଂ ବାଲୁଙ୍କେଶ୍ୱରାୟ। ଓମ ନମଃ ଶିବାୟ ସ୍ୱାହା। ଇଦଂ ଜଳେଶ୍ୱରାୟ। ଓମ ନମଃ ଶିବାୟ ସ୍ୱାହା। ଇଦଂ ବେଲେଶ୍ୱରାୟ। ଓମ ନମଃ ଶିବାୟ ସ୍ୱାହା। ଇଦଂ ବ୍ରହ୍ମେଶ୍ୱରାୟ। ଓମ ନମଃ ଶିବାୟ ସ୍ୱାହା। ଇଦଂ କୋକଲେଶ୍ୱରାୟ। ଓମ ନମଃ ଶିବାୟ ସ୍ୱାହା। ଇଦଂ ହଂସନାଥାୟ। ଓମ ନମଃ ଶିବାୟ ସ୍ୱାହା। ଇଦଂ ନୀଳକଣ୍ଠନାଥାୟ। ଓମ ନମଃ ଶିବାୟ ସ୍ୱାହା। ଇଦଂ ଗୌରେଶ୍ୱରାୟ। ଓମ ତସ୍ୟା ପାର୍ବତୀ ଦେବେ ସ୍ୱାହା। ଇଦଂ ପାର୍ବତୀ ଦେବେ। ବକ୍ରତୁଣ୍ଡ ଗଣପତୟେ ସ୍ୱାହା। ଇଦଂ ଗଣପତୟେ। ଓମ କୀର୍ତ୍ତି ମୁଖାୟ ସ୍ୱାହା। ଇଦଂ କୀର୍ତ୍ତି ମୁଖାୟ। ଓಂ ଧର୍ମ ବୃଷଭାୟ ସ୍ୱାହା। ଇଦଂ ଧର୍ମ ବୃଷଭାୟ। ଓಂ ପାଶୁପତସ୍ତ୍ରାୟ ସ୍ୱାହା। ଇଦଂ ପାଶୁପତସ୍ତ୍ରାୟ। ଓಂ ଅନନ୍ତାୟ ସ୍ୱାହା। ଇଦଂ ଅନନ୍ତାୟ। ଓಂ ତକ୍ଷକାୟ ସ୍ୱାହା। ଇଦଂ ତକ୍ଷକାୟ। ଓಂ କର୍କଟକାୟ ସ୍ୱାହା। ଇଦଂ କର୍କଟକାୟ। ଓಂ କୁଳିକାୟ ସ୍ୱାହା। ଇଦଂ କୁଳିକାୟ। ଓಂ ଶଙ୍ଖାୟ ସ୍ୱାହା। ଇଦଂ ଶଙ୍ଖାୟ। ଓಂ ପଦ୍ମାୟ ସ୍ୱାହା। ଇଦଂ ପଦ୍ମାୟ। ଓಂ ମହାପଦ୍ମାୟ ସ୍ୱାହା। ଇଦଂ ମହାପଦ୍ମାୟ। ଝିଅ ଆଗରୁ ଉଠି ଯା, ଆଗରୁ ଉଠି ଯା। ଓମ ଉତ୍ପଳାयै ସ୍ୱାହା। ଇଦଂ ଉତ୍ପଳାयै। ଓମ ସୁମେଧାयै ସ୍ୱାହା। ଇଦଂ ସୁମେଧାयै। ଓମ ସୁନେତ୍ରାयै ସ୍ୱାହା। ଇଦଂ ସୁନେତ୍ରାयै। ଓମ ଦଧିପ୍ରିୟାयै ସ୍ୱାହା। ଇଦଂ ଦଧିପ୍ରିୟାयै। ସବୁ ଯାକ ନିଆଁ। ओं श्वेतमुखे स्वाहा इदं श्वेतमुखे ओं भूर्भुवः स्वः अद्य रवि महाग्रहाय स्वाहा इदं रवि महाग्रहाय ओं चन्द्र महाग्रहाय स्वाहा इदं चन्द्र महाग्रहाय ओं मङ्गल महाग्रहाय स्वाहा इदं मङ्गल महाग्रहाय ओं बुध महाग्रहाय स्वाहा इदं बुध महाग्रहाय ओं बृहस्पति महाग्रहाय स्वाहा इदं बृहस्पति महाग्रहाय ओं शुक्र महाग्रहाय स्वाहा इदं शुक्र महाग्रहाय ओम ग्रहराज शनिश्चराय स्वाहा इदं शनिश्चराय ओम रांग राहवे स्वाहा इदं राहवे ओम कंकेतवे स्वाहा इदं केतवे आदित्यादि नवग्रह साधिदैवताय स्वाहा इदं साधिदैवताय आदित्यादि नवग्रह पत्यधिदेवताय स्वाहा इदं पत्यधिदेवताय नवग्रह ग्रह पत्नीभ्यो स्वाहा इदं ग्रह पत्नीभ्यो। ओं भूदेव्यै स्वाहा इदं भूदेव्यै ओं श्रीदेव्यै स्वाहा इदं श्रीदेव्यै ओं अग्नये सृष्टकृतये स्वाहा इदं सृष्टकृतये। सब जा पकड़ दिया। पकड़ दंडायमान कर दिया क्या हुआ। नारायण न देखिलु तातिବ ହାତ ଦଶଟା ତାତି ଦିନ ଆবার। ओं मन मध्य इष्टदेव प्रार्थना कर। ओं लीलाद्रौ शंख मध्ये शतदल कमले रत्न सिंहासनस्थं तदखे भद्रदात्रे रुचि रुचिरचरा भाग्यदात्रे सुभद्रा तदखे कामपाल मधवल वरतनु लाङ्गलो जस्य पाणो लक्ष्मी रेवती परिवसतु सदा ब्रह्मदारु स्मरामि दारु ब्रह्म स्मरामि कश्यपस्य जमचक्रित्र्यायुषो पूरा पट्टी उठा कश्यपस्य जमचक्रित्र्यायुषो जतवानत्र्यायुषो ओम पूर्णादपि परापत सुपर्णा पुनरापत वस्रैव विक्रीणावहा ईश मृज शत क्रतु पूर्णे बहुषट स्वाहा इदं पूर्णे बहुषट आउ टिके मा। ओम पूर्णं स्वादित्या रुद्रा वसव समिधता पुनर्ब्राह्मणो वसुनैध्य यज्ञे घृते नत्वा तन्व वर्धयस्तु मम समस्त यजमानस्य पूर्णकामाय स्वाहा। इदं पूर्णे बहुसहट बसी पड। वैद्यराज अश्विनी कुमाराय स्वाहा स्वर्ग वैद्य धन्वन्तरी देव्यै अग्नये सृष्टकृतये। मोबाइल जाम করছে। ओम भूर्भुवः स्वः हे वैश्वानर यज्ञ मुकुत पुरुष वैकुण्ठनाथ हरिः दत्तात्रेय हंस वामन बलि दान प्रतिग्राहक हे सत्य व्रज भूपते शरणद कारुण्य सिन्धु जलः त्वं पाद शरणागतं प्रतिदिन त्राहि त्वमेव प्रभु यज्ञ नारायणाय ध्यान कुसुमाञ्जलि समर्पयामि। দেখে লেম্বু উপরে উপরে।